ตุ้มเมงลาบ้องเนี่ยปิสุนอหมู่จักบาสิติสสาชีรวาภิญตันจูปิจูติโพ6ชั่วอเมออมเมนอหมู่จักบาสิเมียนมาอนุสิเป็นตอดะชิเมียกูจนเราลุงแก่ได้อปัญญากา4กุ้งยีซาทาได้ติสสาเยอตันถั่วเมียอาจารย์กูจนเราติ่มแยกไปแล้วอะนี่แท้มาเตยสีโดปีกูตัดไล่ได้อาคามาอตันนี่ถั่วละบ่บ่เลยถั่วละได้อาคามา 沙掌、沙卡掌，彪子不？爸妈别，伢子都出来耶。龙脊顶上个当来脱的，伢子当来脱的，都为土当来脱的。叫，为的是你天来的，看见了，脑壁当出来的，叫咩不哩？哎，那里个爬的，我头边不累是咯？一路阿满爬到来阿满，一路阿满爬到阿当，一路阿满爬到盖阳出来，你也没有嘛？今朝路。 อันนี้ถ้าดูเรียกกีดาปิญญามาดาริฮะอากงลุงอายุวันมาเลยปลุกดากีดาฮูดมียาวัฒนาลิงอาญาไม่เพียบตอดาลิงอาญาไม่เพียบกาลาบ่เพียบตังซังเพียบตะชินจีเพียบอากงลุงอดูดูเวอตันด้วยดีมาเอริอุสาร์เลยปีส่งต่อไปเลยตัวต่อเลยเวตอดาเชียมามันมีดอมุยาบาลีเมจโนอัจฉริยะคู่ตั้งมีกะลาช่างบิเคเล อันนี้ช่างบิเคเลยจังเลยกูคุณนักสงเสบมาขัดดูดูเว้ยเอร่าก็รอกาดูได้ตังกูดูดูโซมาไม่ได้มาดูไม่เชื่อได้ตังกูมาดูไม่เชื่อโซมาเป็นมันเลยเชื่อได้ตังกูรอเชื่อโซนั่นเลยดูดูแล้วโซดิ้งอ่ะโซนั่นเลยมาดูไม่เชื่อโซได้กันเลยโซยังไม่โซเราก็ดีเชื่อได้ตังกูได้ก็ตัวก็คุณยิ่งดูมีอย่างเท่า เอ้าเราเชื่อได้ตั้งอะไรตู้ทิ้งเดี๋ยวลุลุลลาลาไปลุโซโซดูดูพี่พี่มาดูไม่ใช่พี่พี่ทุนทั้งตลาดลุโซโลกาดีลุมหูเชื่อได้ตั้งอะไรตู้ดูโซดิ้งอะไรโซยามไม่รู้สูเลยมาดูไม่ใช่โซได้กันโซยามไม่รู้ตู้มาซีเซนิชิบาเลยอะไรซีเซนิกูคุณเดียบยามไม่สูเย่อาจารย์นักคุชิบาเลยขมิ้น อันนี้เจ้าหนุ่มกูหนีไม่เอาเชิงซาบิโรบเลยเชิงวิชามาช่วยเอาเชิงซาบิโซโรว่าปัตมาเจ้าหน้าโรก้าสิ่งงี้ได้ท่าเดชสายตอดได้เสียอายุมาจ่ายเลยเด็กขามาเสียสิ่งลิงลิงอดีตเวทีนิชาจะพิจารณาไม่สุดที่เช่นนอกจากเช่นก็ตอดได้ลิงกายกีดาสุดเลยอดีตมุ่งมั่นเนี่ยตีจัดเลยขามาสิว่าเยลุปาลากู บาร์ก็ดีสิวันเนี่ยด้วยจีเลนไม่สุดยิ่งอภัยตะคุสาธารณตะคุมาบาร์เนี่ยสารุ่งอี้เนี่ยตู้เว็บบงจ้าอยากทำเด้อสิวันอี้ด้วยเนี่ยตีดีจ้าจ้าอภูอารมณ์ไม่ใช่องค์สุดดักเองแล้วสิวันนี่แหละตีจ้าอย่างแม้ตอนนี้ปีจ้าอย่างแม้สุดแล้วอาชีพจะก้าวไม่สุดแล้วสิ่งนี้จ้าจ้าสิวันใกล้องค์ปีละองค์สุดสัมผัสสุดแล้ว อันนี้เนี่ยเช็คกูนี่ไหนมีโซเดอะขาจะรอดีซาลุงฮะเสียเรื่องอัตลามเป็นพิษดอเลยดูดูโซได้โซยามาเว่มาดูไม่ใช่โซดิ้งอะไรโซยามาเว่อะไรเช่นชาบัวเว่ไอ้ดอกที่เนี่ยเช็คสีเดอุจามาปัตมาเช็คพิษเดซากูบีบิดาดาโซยามาเจ้าเงาเลยจนเอาเองอ่ะเจียงวังลีจิงพิโอลาเลยเทียมมาสานะสาเซนเนี่ยข้ามยังกันรอปีส่งตัวมาบีขมิ้น ตอนเราเรียนเบียดตรงตัวเราก็จะเนี่ยจะเอาเงาไปเลยสิวันเนี่ยสัตย์เนี่ยจะเอาพิจารณาเขาคณิกาทราบไปแล้วจนเราเชื่อว่าสิวันจะเอาสุนุยจะเอาตัวดัชเชียมาเขามั้ยสิวันจะเอาเนาะไอ้รอสิวันจะเอาลูกศรก็สิวันศรฮะตอนดาริงอะไรกี่เดียร์มีอะไรสิวันตรงเนี่ยสิวันก็ตอนดาริงอะไรกี่เดียร์มีอะไรเบลูตรงชาติเลยลูกศรอตรงชาตินี่นั่นมีวิสิทธิ์แต่เช็คคุณเนี่ยเจ็บปีอะไรเลย นั่นมีตรงไหนปัตมาจะมีก็สิวาตีชิงอาเพนตอนดาเลงอะไรกี่ดามาตอนดาอีเซนซาพิเศษยังไม่สูรุ่นแรกตัวก็แต่ชิ้นสุดตัวแรกก็สิวาเลดีเลยด้วยแต่ชิ้นสุดแรกก็อันนั้นเอาเชื่อมาพิยามไม่เบียนสุดแรกดีตัวเลยตีลงเดียมาสิวาบาดีด้วยปูมูบิโรอาญาได้พิจารณาไม่สุดแรกตัวตอนดาอีเซนซาพิเศษยังไม่เลยปัตมาได้เชื่อ ดูดีอาเชก้า
当特别的最初做的阿卡嘛西瓜个不撇比较阿威阿达阿达是阿内阿面阿塞阿结果西瓜呢不撇比较白阿来的阿子路说到个第那切第一张那库阿就要多大龄阿要给他嘛西瓜也就特别重重的把他妈这个多大现在在撇死一样没路说到个西瓜也在他的三面嘛都在咱们都没洗的咱洗的咱都没有洗的路阿弟独立呀，单宗独立呀，不对，单宗独立呀是哪个？阿尼家宗地所地目多的看，看来比地内呢，阿咱没有收那的钱，独立呀个，单宗独立呀都考哪个？阿木单宗独立呀的，阿弟单宗独立呀的，阿弟嘛呢，咱们宗多派独立呀是哪个？巴地不嘞，就是古印度，西多路、多路、萨库路是哪里？大家在前边用的那木子路啊，偏说比地哪个？阿都话咱们宗独立呀。哎，你单宗独立啊，咪低的啊，看嘛嘞呗。都单宗独立啊，都说他的啊，但都嘛嘞，单宗没有写的，写到多少嘛都没写到。我嘛，彭德龙说了，彭德龙低来的看嘛，人呢个不来的个崩了米，啊，这崩了米了，比如那得看见了，另外呢，彭伯虎啊，他哩别的那样崩了米，啊，你彭虎人呢，批来的看见崩了米，崩崩。阿都米的，阿但都没有米的。从你读说，西马那边都没有米呀的。再说，来看西马地的，看见了，来看地那边都顾客在请干，出家来看嘛，都拿不哩。三亚嘛，都南边都呢。六桂地路、六桂那路、六桂安海沙路出来的呀，西湾那呀嘛，都得给呀的吧呗。你说西马那边的阿但都没有西的水，我妈面把你西过。卡比罗低来点水好的路，比如低来点有啥个单鞋不哩？啊，鞋子弄上呗。比如单鞋低来个，没多么鞋单价着，这裤薄的裤啊，在哪里顶了下来？哎，路啊，单多出来多，这看来如果咱个边边到到皮皮罗多少不哩？哎路，哎路啊，单都没有洗的。你当中没知道，说出来的钱也低落呢，啥啥呀，是哈，学习低呀么啦，读书低呀么啦，没多么些低呀么啦，出来，那钱不就低进阿片？你说出来的钱我也是比走落了。有时候从白肉的水平，西瓜里呢的钱出来，我是也是些的。西瓜没把盐，啥没把的，前面给都包了。大家在前面说出来干嘛？西藏、华藏、秘密地的啊，地不咯？说出来的到底是的路嘛？他们比什么嘞？西瓜个米要么地稳，么好地吧？从你读说，西瓜地来看嘛，可有的在地不咯？西的啦，多的啦，么多么西的，大概来也没注意。哎，他妈，独立啊，其他啊，那边人考察过。哎，那个，在那都早在现在在批次也没露出来，是不？独立啊，切个着个。西瓜个，啊，带一些啊，那阿面啊，水啊，这剥皮剥啥个地来路，工艺不着地来路是哪个？早在前面地罗木家来带，就那路，我在那另外呀，给家是啦，土里呀没扒乌呀，早在另外呀是啦，土里呀扒嘞，土里呀是啦，扒嘞是咯，白马路新鲜表彰嘛是咯，早在阿有嘛？家里的看嘛，阿面龙子婆婆比多的南京个皮子南都贵呀。那闺女就说：“从年龄低来，江北婆一当，大爷婆一当，龙叔婆一当里的皮兰那种低不着皮兰那的贵呀，个大独立呀，可大个。哎，你独立呀，那帮啥比多少个？阿弟嘛，阿弟独立呀，大弟，某某独立呀，大弟，都是呢，帮啥比着？苏家的高大另外呀，给点面嘛，他新出的路哎，大红啊，集中。”都得要太大文有啊，大家咯，施工业在他的沙业这边暴乱哦，哎，他都比大说嘛，他都得要在说那的，某家了么单呢，我底家了么单呢，沙这边暴啊，说什么大文，地了嘛大文啊，怕嘞是咯，比如说他抓嘞地龙地抓，地龙地抓个啊，管嘞破不了，水洼家家难呐，啊管破不了，被啊的破烂了不了，哎，你破烂了他嘞。地多的嘛，出来路啊，弯来出来，啊弯出来，弯南出来啊，都啊地边。
အဲ့ဒါအတိပညာရဲ့ကိစ္စအမောက်ပညာကတော့ဘာလဲဆိုတော့တန်ရှည်ပေါ့ဗျာကျွန်တော်တို့ပလွေတို့နှဲကြီးတို့နှဲလက်တို့အဲတယောနဲ့ပါတာပေါ့အဲသူတို့ကိစ္စကတော့ဘာလဲဆိုတော့အဆိုးဤ၎င်းအတိဤ၎င်းလူလီသိရှိတဲ့နေရာမှာပေါ့ပေါ့ခပ်ပေါ့ပေါ့ထပြီးတော့တွတ်တွတ်လဲလဲနဲ့ကူညီပေးရတယ်အဆိုးသမားကစားပြောင်းဆိုးနေရတဲ့အတွက်သူ့အတန်ကလေးများလုံးနေလို့ရှိပြရင်လည်းပဲအဲ့ဒီနေရာမှာသူကလိုက်ပြီးတော့ကူညီပေးရပါလေအတိသမားလည်းကူညီပေးရတယ်ဒါကြောင့်မလို့နှဲတို့တယောတို့ကတီးတဲ့မှုတ်တဲ့အခါကျရင်ပမာအပြင်တီးလုံးတီးသွားကရှောက်ပြီးတော့ငါးလုံးလောက်တီးလိုက်မယ်ဆိုရင်တန်ရှည်ကနှစ်ချက်လောက်အတန်ခါရှည်ချင်းနဲ့ဆွဲလိုက်တန်လိုက်ရအတိသမားက6လုံး9လုံးလောက်တီးတဲ့နေရာမှာအမှုတ်သမားက10လုံး12လုံးလောက်တွတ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 ်ပြီးတော့သွားတာလည်းရှိတယ်နောက်ကလိုက်ပြီးသွားတာလည်းရှိတယ်အတူတီးတာလည်းရှိတယ်ရှေ့ကပြေးပြီးခေါ်တာလည်းရှိတယ်အဲ့တော့အမှုတ်သမားရဲ့ကိစ္စအဲ့တော့အတီးသမားနဲ့အမှုတ်သမားနဲ့အဆိုးသမားတို့သည်သုံးဦးသလုံးတပြိုင်နက်စတာမဟုတ်ဘူးတပြိုင်နက်ဆိုကြတာလည်းမဟုတ်ဘူးအဲ့ဒီတော့တခါတလေအဆိုးကနောက်ကျတယ်တခါတလေအဆိုးကတင်ကူးပြီဆိုရတယ်အမှုတ်သမားလက်ထုံနီး၎င်းအတီးသမားလက်ထုံနီး၎င်းကိုတော်ဝင်နဲ့ကိုအလုလုကြတော့ကပမာအမြဲဘာနဲ့တူလဲဆိုတော့အလုခွင်တစ်ခုမှယုံတစ်ခုဆိုရတော့လေအဲ့ဒီယုံမှမနေ့ခေါရနိုင်အလုဆင်းတဲ့လူရှိတယ်။ရှင်းနိုင်အလုဆင်းတဲ့လူရှိမယ်။ဆယ်နိုင်အလုဆင်းတဲ့လူရှိမယ်။ကိုတာဝန်နဲ့ကိုအလုကိုအချိန်ကျအလုတွင်းအောင်လုပ်ကြရတော့ကကိုအလုနဲ့ကိုလုပ်ကြတယ်လို့အတီးအမုတ်ဒူရီယာများမယ်ဆိုင်းနန်ဆိုင်းငတ်နန်ငတ်သူ့နေရာနဲ့သူလုပ်ကြတော့အဲ့ဒီအလုလုခွင်မှာအရေးကြီးတာကဘာလဲဆိုတော့ယုံကနိုင်ကြီးအရေးကြီးတယ်။နိုင်ကြီးကအချိန်မှန်မှန်ထိုးပြီးနေမှခေါရနိုင်သမားကလည်းခေါရနိုင်ရောက်ရှင်းနိုင်သမားလည်းရှင်းနိုင်ဆယ်နိုင်သမားလည်းဆယ်နိုင်ကြတဲ့ပြည့်ရလာလို့နိုင်ကြီးကအချိန်မှန်မှန်တီတီတန့်တာသူကမန်းတိုင်းတစ်ဖွဲထားပြီးတီးရတဲ့စီဝါကမှန်းမှန်းနဲ့ကြာကြာနဲ့တီးရတယ်အဲ့တော့စီဝါအလိုအပြင်ပြည့်စုံပြီအဲ့တော့စီဝါအကြောင်းကိုကျွန်တော်ဆက်ပြောကြမယ်ဆိုတော့သောတရှင်များအခုအခါကြားနေကြတဲ့အသည့်ကိစ္စကစပြီးကျွန်တော်တင်ပြပါမယ်အချိန်ရတော့ပေါ့လေအဲ့တော့စီဝါမှာတီးနေတာကမန္တလေးရန်ကုန်တိုင်းပြည်ကတီးထောင်းတဲ့အစိုးအဓိကပညာကျောင်းများမှာတော်၎င်းပုဂ္ဂလိကပညာရှင်များကသီးသန့်ဒုရိယကိတအစိုးအဓိကများကိုသိနေတဲ့ဌာနများမှာတော်၎င်းရှင်းဥစွာဘာသင်လဲဆိုတော့စီနေဝါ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 အဲ့ဒါလေးကစတယ်အဲ့ဒါကစပြီးတော့ဘာတွေလို့ကျွန်တော်ပြောရမှာကိုအဲ့တော့စီနေဝါစီနေဝါဆိုးသွားတဲ့အကောင်စီလို့ဆိုတဲ့အချက်ပေါင်း၄ခုပါတယ်နဲ့ဆိုတာက၄ခုပါလေ။ဝါဆိုတာက၄ခုပါလေ။အလုံး၁၂ခု။အဲ့ဒီ၁၂ခုမှာစီဆိုပြီးတော့ဗဇက်ကဆိုရင်လက်ကလည်းစီလို့တီးလိုက်ရတယ်။အဲ့ဒီကိစ္စပြီးသွားတဲ့အခါလည်းနှုတ်ကနဲ့လို့တမဟုတ်ခဏကလေးစီနဲ့ဝါကြားတယ်မှသူကဝင်းဆိုလိုက်ရတယ်။စီနဲ့ဝါအကွာဝေးတီးသွားအောင်ပါလေ။ပြီးတော့မှနဲ့ပြီးတော့မှဝါလို့ဆိုရတယ်။ဝါလို့ဆိုတဲ့အခါကျတော့ဝါကလည်းပဲစီနဲ့ဝါတက်တယ်စီနေဝါကြတယ်တက်တယ်ဝါကြတယ်ဝါညာတံဘေတံလို့ခေါ်ပါလေအဲ့ဒီညာတံဘေတံကိုထောင်းဒီတော့ဒီတက်မှာစီနေဝါလို့ဆိုရင်ပြင်ဘာသိရမလဲစီတကူလည်းမဟုတ်ဘူးဆိုတာလည်းသိရမယ်စီတီလို့ဝါတီတာဆိုတာလည်းသိရမယ်အဲ့တော့စီနေဝါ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 ဟောဒီလိုသင်တော့ကတက်ပလာမောင်တက်ပြီတီတီတတ်ပြီဆိုလဲဆိုတတ်ပြီမှန်လဲမှန်ပါပြီဆိုတော့ဘာပဲဖြစ်ဖြစ်တိသွားဖို့ကနဲ့ကြားထဲမှာပါသဖြစ်စီမပါသဖြစ်စီစီးနဲ့ဝါဤအဝေးအကွာစီဝါစီဝါစီးနဲ့ဝါအဝေးအကွာဝါနဲ့စီအဝေးအကွာတခုနဲ့တခုကညီရမလို့အဲ့ဒါတစ်ချက်ပြီးတော့မေးကြဆိုရခလေးတတ်တော့မင်းဝါပဲတစ်ချက်တီးတယ်လေကွယ်လို့ကျွန်တော်ဝါ၄ချက်တီးတယ်ဗျာဝါလေးကြဘာလို့တီးတယ်လဲကွယ်လို့မေးရင်ဖြေရမယ်စီးကတီးလို့ဝါတီးတာဖြစ်တဲ့အတွက်စီးကလေးကြတီးသူဗျာဒါကြောင့်ကျွန်တော်လို့ဝါလေးကြတီးတယ်လို့ပြောအကဲရစီးသုံးချက်တီးရင်ကောကွယ်စီးသုံးချက်တီးကျွန်တော်လို့ဝါသုံးချက်တီးမှာပေါ့အကဲစီးက၅ချက်တီးပြန်ရင်ကောကွယ်၅ချက်တီးလေကျွန်တော်လည်း၅ချက်လိုက်တီးမှာပေါ့စီးက၄ချက်တီးတာကိုကျွန်တော်ဝါလေးချက်တီးမှာပေါ့ဆိုတော့ကျွန်တော်တို့သိရမယ့်အချက်က
စီးဆုံးချက်ဘာကြောင့်တီးသည်ဘာကြောင့်အဲစီးလေးချက်ဘာကြောင့်တီးသည်စီးဆုံးချက်မတီးဘဲနဲ့ငါးချက်လည်းဘာလို့မတီးလဲလေးချက်ကဘာဖြစ်လို့တီးတယ်လဲဆိုတဲ့အဓိပ္ပာယ်လိုပါလေလို့တော့စီးလေးချက်နဲ့ဝါးလေးချက်ပေါင်းလိုက်ရင်ရှစ်ချက်ပါသောတာရှင်များခင်ဗျာအဲ့တော့ဒီရှစ်ချက်အကြောင်းကိုနောက်အပမှာကျွန်တော်ကြားကြတဲ့နဲ့ပြောပါမယ်ဘာဖြစ်လို့ရှစ်ချက်တီးတယ်လဲဆိုတာဟောဝါရအားဖြင့်ကြည်ကြကြနန်းနန်းအားဖြင့်လည်းပဲတစ်မျိုးလက်တွေအားဖြင့်လည်းတစ်မျိုးဒီသဘောတရားနဲ့လက်တွေဆိုတာဟာပညာတိုင်းမှာရှိပါတယ်သဘောတရားသိထားပြီမလို့လက်တွေသိမှဖြစ်တယ်လက်တွေသိပြန်ရင်သဘောတရားကိုပါလာမှဖြစ်တယ်ဒါကြောင့်မလို့အဲ့ဒီအချက်၄ချက်ကိုသောတာရှင်မြတ်ကိုဝါ၄ချက်နဲ့စီ၄ချက်ဘောင်းရှစ်ချက်အကြောင်းကိုနောက်အပတ်ကစပြီးတော့ဘာကြောင့်ရှစ်ချက်ဖြစ်တဲ့အကြောင်းကိုသောတာရှင်မြတ်ဝိုင်းဝင်းပြီးတော့အားပြီးတော့သဘောအားဖြင့်ဆက်လက်ပြီးတော့တောတာဆင်းတော်မူကြပါနောက်အပတ်ဆက်ကြအောင်ဆိုတောတာရှင်များခင်ဗျာညာပါယေရှုတင်ပါလေ